ສະຫວັດດີຄັບທ່ານຜູ້ຊົມຄັບ ສະບາຍນ້ອງເດຍ. ສະບາຍດີອ້າຍ. ນ້ອງເດຍເດ້ນະ FC ທ່ານຜູ້ຊົມນະ ທີ່ຕິດຕາມນ້ອງເດຍນະ ໄປທ່ຽວຝັ່ງໄທຕອນນະ. ແມ່ນ. ແຕ່ວ່າຕອນນີ້ເຮົາມາຢາມນ້ອງເດຍ ຢູ່ເຖິງຝັ່ງລາວ ຝັ່ງລາວ ປາກເຊ. ໂດຍ. ທ່ານຜູ້ຊົມເຫັນບໍ່ຝັ່ງລາວ? ນ້ອງເດຍ. ໂດຍ. ແມ່ນ້ຳໂຂງບໍ່ນີ້ນ້ອງ? ແມ່ນ ອັນນີ້ກໍຈະແມ່ນແມ່ນ້ຳໂຂງ ແຕ່ວ່ານີ້ຈະເປັນເມືອງປາກເຊ. ອໍ ແຕ່ວ່າບໍ່ແມ່ນບ້ານນ້ອງເດຍເນາະ ບ້ານນ້ອງເດຍຈະເອີ້ນເມືອງໂຂງ. ອໍ ແຕ່ນີ້ປາກເຊເດີພໍ່ແມ່ພີ່ນ້ອງ. ເອົ້າ ມື້ນີ້ຈະມາທ່ຽວປາກເຊ ໃຫ້ນ້ອງເດຍພາໄປເບິ່ງໃນເມືອງປາກເຊນະ ອາດຈະເປັນຈຸດ ອາດຈະໄປກິນເຝີເນາະ. ໂອເຄ ກິນເຝີ. ເບິ່ງຄລິບນ້ອງເດຍຫຼາຍໆຄລິບນະ ທີ່ນ້ອງເດຍໄປຝັ່ງໄທ. ແມ່ນ. ໄປຈັກເທື່ອແລ້ວຝັ່ງໄທ? ແຕ່ເຮັດຄລິບມາບໍ່ ຫຼືວ່າແຕ່ກ່ອນໜ້າ? ແມ່ນ ເອົາແຕ່ເຮັດຄລິບມາເລີຍນ້ອງ. ແຕ່ເຮັດຄລິບມານີ້ກະໄປສາມສີ່ເທື່ອແລ້ວ. ເພາະວ່າ ເພາະເຮົາຮັກປະເທດໄທ ຂໍ້ທີໜຶ່ງເລີຍ ຂໍ້ທີສອງກໍຄືຄົນໄທໃຈດີ ແລະ ຂໍ້ທີສາມກໍຄືປະເທດໄທເປັນປະເທດທີ່ໜ້າທ່ອງທ່ຽວທີ່ສຸດ ສະອາດທີ່ສຸດ ວ່າຊັ້ນຊະ. ແບບເວົ້າຄວາມຊື່ໂລດ ພື້ນຍ່າງນີ້ນະ ກໍງາມກວ່າບ່ອນນອນເຮົາອີກ. ອໍ ອັນນີ້ກໍຄືຄວາມຈິງໄດ໋ ບໍ່ແມ່ນວ່າອວຍໄທ ແລ້ວຈະມີຄົນມາບອກວ່າອວຍໄທ ບໍ່ແມ່ນ. ຖ້າເກີດວ່າຍັງບໍ່ທັນເຄີຍເຫັນ ກໍຢາກໃຫ້ໄປເບິ່ງ ວ່າຈະໄດ້ເຫັນກັບຕາວ່າສະອາດແບບໃດ ແລ້ວກໍນ້ຳໃຈຄົນໄທດີສ່ຳໃດ. ອໍ ທ່ານຜູ້ຊົມ ນີ້ຄືເມືອງປາກເຊນະຮະ ນີ້ກໍສາວເດຍນະຮະ ມີຄຳຖາມ ຄຳຖາມດຽວທີ່ຢາກຈະຖາມນ້ອງເດຍເນາະ. ນ້ອງເດຍທຳຄລິບກ່ຽວກັບການທ່ອງທ່ຽວປະເທດໄທ ແລ້ວກໍມາບ້ານ ມາທຳຄລິບກ່ຽວເຂົ້ານະ. ແມ່ນ ແລ້ວກໍໄຖນາ ໄຖນາເປັນແມ່ນບໍ່? ເປັນຢູ່. ເວົ້າໄທໄດ້ບໍ່? ຮະ? ເວົ້າໄທໄດ້ບໍ່? ເວົ້າໄທ ເວົ້າໄທໄດ້ບໍ່? ວ່າຈັ່ງໃດບໍ່ເຂົ້າໃຈ. ພູດຕົກໄຕ ພູດໄທໄດ້ໄໝ? ໂອ້ ຫຼາຍຢູ່. ມີໜຶ່ງຄຳຖາມທີ່ຢາກຈະຖາມນ້ອງເດຍ ຄຳຖາມດຽວເທົ່ານັ້ນນະ ນ້ອງເດຍ. ໂດຍ. ທຳຄລິບທ່ອງທ່ຽວປະເທດໄທ ທຳຄລິບນະຮະ ຣີແອັກຊັນມາກມາຍ ທຳໄມເຖິງຢາກທຳຄລິບກ່ຽວແກ່ກັບຂະເໝນ? ສິ່ງທີ່ຢາກທຳຄລິບກ່ຽວແກ່ກັບຂະເໝນກໍຄື ຂະເໝນເຂົາເວົ້າໃນມຸມມອງທີ່ບໍ່ຖືກຕ້ອງ ແລ້ວເຂົາຢາກໂຍນຄວາມຜິດໃຫ້ປະເທດໄທ. ອໍ ແລ້ວເຮົາເປັນຄົນລາວຄົນໜຶ່ງທີ່ເຂົ້າຂ້າງສິ່ງທີ່ຖືກຕ້ອງ ກໍເລີຍຢາກອອກມາປົກປ້ອງປະເທດໄທ. ຈັ່ງວ່າແຫຼະ ເປັນປະເດັນທີ່ເກີດຢູ່ໃນ ນະ ປັດຈຸບັນນີ້. ເພາະເປັນຫຍັງເຂົາ ມີບາງຄົນວ່າເປັນຫຍັງຄືບໍ່ເຂົ້າຂ້າງຂະເໝນ ແລ້ວເຮົາຊິໄປເຂົ້າຂ້າງຂະເໝນເພື່ອຫຍັງ? ເພາະວ່າຂະເໝນບໍ່ແມ່ນສິ່ງທີ່ຖືກຕ້ອງ. ຖ້າສົມມຸດວ່າ ເພິ່ນບອກວ່າເນາະ ກໍຄືເພິ່ນວ່າຄົນໄທຍິງເຂົ້າຂະເໝນກ່ອນ ກໍຄືມັນບໍ່ແມ່ນຄວາມຈິງ. ຢາກໃຫ້ເຮົາເອົາມານຳສະເໜີເລື່ອງນີ້ ໃຜຊິຢາກເອົາມານຳສະເໜີແມ່ນບໍ່ອະ? ເພາະວ່າມັນບໍ່ແມ່ນຄວາມຈິງ ຈັ່ງໃດກໍບໍ່ແມ່ນຢູ່ດີຫັ້ນນະ ກໍເລີຍເຂົ້າຂ້າງປະເທດໄທດີກວ່າ. ແບບນັ້ນ. ແມ່ນ. ແລະ ສິ່ງທີ່ນ້ອງເຮັດເນີ້ຍ ນ້ອງບໍ່ຢ້ານບໍ່? ຢ້ານແບບໃດ? ຢ້ານຂະເໝນຄຽດໃຫ້ນ້ອງ. ອູ້ ບໍ່ຄິດຢ້ານເລີຍໃດ໋ ບໍ່ຢ້ານພໍມິດ. ສິ່ງທີ່ຢ້ານທີ່ສຸດກໍຄື ຢ້ານຄົນໄທ ແບບວ່າເຮົາເວົ້າອອກໄປ ຢ້ານມັນຜິດບໍ່ ແລະ ຢ້ານແບບວ່າຮຸນແຮງເຖິງພໍ່ແມ່ພີ່ນ້ອງຝັ່ງໄທບໍ່. ແຄ່ຄວາມຮູ້ສຶກຂອງພໍ່ແມ່ພີ່ນ້ອງຝັ່ງໄທ ຫຼາຍກວ່າຂະເໝນ 100 ເທົ່າເລີຍ. ອັນນີ້ຄືຄວາມຈິງ. ອີ່ຫຼີບໍ່ນີ້? ແມ່ນ. ໂອ້ ເວົ້າໃຫ້ຄົນໄທດີໃຈບໍ່ນີ້? ບໍ່ແມ່ນຍ້ອງຄົນໄທບໍ່? ບໍ່ແມ່ນຍ້ອງ ບໍ່ແມ່ນອວຍອີກ. ເພາະວ່າຫຍັງ? ການທີ່ເຮົາໄປທ່ຽວປະເທດໄທນະ ຂະໜາດແມ່ນ້ອງເດຍໄປໃນມື້ນັ້ນນະ ເຂົ້າທະນາຄານ ເວົ້າຄວາມຊື່ສະອາຍ ແມ່ນ້ອງເດຍເວົ້າໄທບໍ່ເປັນ. ໂອ້ ລາວກໍຍັງແບບພາແມ່ນ້ອງເດຍເວົ້າ ໂອ້ ຈົນແມ່ນ້ອງເດຍເວົ້າວ່າ ໂອ້ ຄົນໄທນີ້ເພິ່ນກໍບໍ່ໄດ້ລັງກຽດເຮົາເດ້ເນາະ ຂະໜາດເຮົາແຕ່ງໂຕແບບບ້ານໆ ມາເຂົ້ານັ່ງໃນຈັ່ງຊີ້ ເພິ່ນຍັງມາຖາມໄຖ່ສຸກດິບເຮົາຫັ້ນນະ. ອໍ ອັນນີ້ຄືເພື່ອນບ້ານໂຕຈິງ ບໍ່ແມ່ນຄືຂະເໝນດອກ ອີ່ຫຍັງກໍຢາກເວົ້າໃຫ້ແຕ່ປະເທດໄທເສຍຫາຍ ອັນນີ້ຮັບບໍ່ໄດ້ເລີຍ. ເຂົາຊິບອກວ່າ ເອົ້າ ທຳໄມນ້ອງເດຍໄມ່ເປັນກາງ? ເປັນຫຍັງຄືຕ້ອງມາເຂົ້າຂ້າງໄທ? ເປັນຫຍັງຄືບໍ່ໄປເຂົ້າຂ້າງຂະເໝນ? ອໍ ສິ່ງທີ່ບໍ່ຢາກເປັນກາງກໍຄືວ່າ ທຸກຄົນຮູ້ຢູ່ແລ້ວວ່າຂະເໝນເປັນຝັ່ງທີ່ຜິດ ແລ້ວໄທເປັນຝັ່ງທີ່ຖືກຕ້ອງຫັ້ນນະ ກໍເລີຍບໍ່ຢາກເປັນກາງ ຢາກເຂົ້າຂ້າງສິ່ງທີ່ຖືກຕ້ອງຫຼາຍກວ່າ. ນ້ອງເລືອກເຂົ້າຂ້າງສິ່ງທີ່ຖືກຕ້ອງ. ແມ່ນ. ນະຮະ ນ້ອງໄມ່ໄດ້ລຳອຽງວ່າໃຄຜິດໃຄຖືກ. ແມ່ນ. ແຕ່ສິ່ງທີ່ນ້ອງຢາກຈະທຳຄືທຳໃນສິ່ງທີ່ຖືກຕ້ອງ. ຕະຫຼອດເວລາທີ່ມີຄລິບເລື່ອງລາວຂອງຂະເໝນຕອບໂຕ້ກັບໄທເນີ້ຍນະ. ແມ່ນ. ນ້ອງເຮັດຄລິບຂະເໝນນີ້ມີຄວາມສຸກບໍ່? ມີຄວາມສຸກໃດ໋. ໂອ້ ແມ່ນ ເຫັນໄປຢຽບຢ່ຳຜູ້ອື່ນນີ້ມີຄວາມສຸກຕິ? ແມ່ນ້ອງເດຍນະແຮ່ງບອກວ່າເຮັດໂລດ ເພາະວ່າໄທເປັນສິ່ງທີ່ຖືກຕ້ອງ. ແມ່ນ້ອງເດຍຫັ້ນເຫຼືອໃຈຫຼາຍ ເວລາແບບວ່ານ້ອງເດຍຕອນແລກຫັ້ນຄືຢ້ານ ແມ່ນ້ອງເດຍ ໂອ້ຍ ລາວວ່າ ເປັນຫຍັງເດ ກູນີ້ຄືບໍ່ ເວົ້າແບບຈັ່ງຊີ້ເນາະ ບ້ານໆ ລາວວ່າ ກູເປັນຫຍັງເດ ກູຄືບໍ່ຢາກ ກູຢາກເປັນມຶງເດ ກູຊິເຮັດເອງ ລາວວ່າຈັ່ງຊີ້ນະ. ອໍ ເຫັນບໍ່ ເວລາອອກຄລິບນີ້ ອູ້ຍ ລາວເວົ້າແບບສະໃຈ. ນ້ອງສາວນ້ອງຄົນໜຶ່ງຄືກັນ ນ້ອງຈິນຫັ້ນ ເສຍຫຼາຍແຕ່ບໍ່ໄດ້ມານຳ ພໍ່ແມ່ພີ່ນ້ອງ. ຄັນບໍ່ຄາວ່າກ່ຽວເຂົ້ານີ້ເອົາມານຳ ອູ້ຍ ຄົນນັ້ນແຮ່ງສຸດຍອດເລີຍ. ບໍ່ເຂົ້າຂ້າງສິ່ງທີ່ຜິດ ຄົນນັ້ນນະ. ສະແດງວ່າບໍ່ມັກຂະເໝນເລີຍ? ບໍ່ ບໍ່ ຂະໜາດແມ່ນ້ອງເດຍບອກວ່າໄປທ່ຽວນີ້ ຖາມລາວ ຂະເໝນກັບໄທຊິໄປໃສ? ລາວຍັງບອກວ່າຂະເໝນນີ້ບໍ່ໄປແນ່ນອນ 100% ລາວວ່າໄປໄທຢ່າງດຽວ ກໍຄືທຸກມື້ນີ້ຢາກໄປແຕ່ໄທ ຈົ່ມເລີຍຢູ່. ໃສເຂົາບອກວ່າຂະເໝນກັບລາວເປັນພີ່ນ້ອງກັນ? ບໍ່ໜາ ບໍ່ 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 ສຳລັບຄົນອື່ນເຮົາກໍບໍ່ຮູ້ເນາະ ແຕ່ສຳລັບເຮົານີ້ກໍຄືບໍ່ນັບຍາດເລີຍກໍວ່າໄດ້ເດ້. ແມ່ນ ແຕ່ສຳລັບຄົນໄທນີ້ ໂອ້ຍ ຢາກເຍາະເໜືອຫົວເລີຍ. ອໍ ອັນນີ້ຄືຄວາມຮູ້ສຶກຂອງນ້ອງເດຍ. ແມ່ນ ອັນນີ້ຄືຄວາມຈິງ. ແລ້ວມັນມີຄຳຖາມຈາກ FC ບາງຄົນນະ ໄມ່ທຸກຄົນນະ ປະເທດໄທເຄີຍໃຫ້ອະໄລກັບເຮົາ? ໂອ້ຍ ທຳໄມເຖິງເຂົ້າຂ້າງປະເທດໄທຈັງ? ອັນນີ້ຄຳຖາມຂອງຄົນຂະເໝນນະ. ສິ່ງນີ້ແຫຼະກໍຄືສິ່ງທີ່ຢາກເວົ້າທີ່ສຸດ. ຄົນໄທນະໃຫ້ທຸກຢ່າງເລີຍ. ຖາມວ່າໃຫ້ຫຍັງແດ່? ໃຫ້ເປັນເງິນ ໃຫ້ເປັນຊັບສິນບໍ່? ບໍ່. ແຕ່ວ່າຂໍ້ທີໜຶ່ງ ເຮົາບໍ່ມີວຽກເຮັດງານທຳ. ຖ້າວ່າທຳງານຢູ່ບ້ານເຮົານີ້ ຖ້າເປັນຈົບສູງໄດ້ອ້າຍ ຈັ່ງໄດ້ເງິນເດືອນດີແດ່ວ່າຊັ້ນຊະ. ແຕ່ກັບໄປປະເທດໄທ ຄືນ້ອງນີ້ຈົບແຄ່ ປ.5 ເພິ່ນຮັບເບິດ ເງິນເດືອນນີ້ຂັ້ນຕ່ຳ 10,000 ກວ່າບາດພຸ້ນໃດ໋. ແລ້ວສິ່ງທີ່ສຳຄັນເພິ່ນໃຫ້ກໍຄື ການທີ່ນ້ອງເຮັດຢູທູບນີ້ໄດ້ຫຼາຍຢ່າງເດ້ອ້າຍ. ໂອ້ ເພິ່ນຊ່ວຍເຫຼືອແມ້ກະທັ່ງຄ່າລົດ ເຮັດຫ້ອງນ້ຳ ປະຕູເຮືອນ ກໍຄືເປັນ FC ຝັ່ງໄທໃຫ້ເບິດເລີຍ. ໂອ້ໂຫ ນີ້ແຫຼະສິ່ງທີ່ແບບວ່າເຍາະເໜືອຫົວກໍຍັງວ່າຫຼາຍ. ນີ້ຄືນ້ຳໃຈຂອງຄົນໄທ ຊ່ວຍເຫຼືອຕະຫຼອດ. ແມ່ບໍ່ສະບາຍ ຄົນໄທພາໄປໂຮງໝໍ. ໂອ້ ນີ້ແຫຼະຄືນ້ຳໃຈຂອງຄົນໄທອ້າຍ. ເສື້ອຜ້າບໍ່ມີໃສ່ ເພິ່ນຝາກມາໃຫ້ ກໍຄືຄົນໄທ. ນັ້ນ ຖາມວ່າ ກໍແມ່ນຢູ່ດອກ ບາງຄົນກໍຊິວ່າເນາະອ້າຍ ເຈົ້າບໍ່ໄດ້ນຳຂະເໝນ ເຈົ້າໄດ້ນຳຄົນໄທ. ອັນນີ້ເພາະວ່າເຮົາບໍ່ຢາກສື່ສານຢູ່ແລ້ວກັບຂະເໝນນະ ເຮົາເວົ້າກັນບໍ່ຮູ້ເລື່ອງຢູ່ແລ້ວ ກໍເລີຍບໍ່ຢາກຮູ້ຈັກຂະເໝນເລີຍ. ໂອ້ ອັນນີ້ຄືຄວາມອັດອັ້ນໃນໃຈຂອງນ້ອງ ແມ່ນ ຢາກເວົ້າກ່ຽວແກ່ຄຳນີ້ ຊຶ່ງອາດຈະມີຄົນຖາມນະ ແຕ່ນ້ອງຈັກຊິໄປຕອບຜູ້ໃດ. ນີ້ຄືຄຳຖາມທີ່ນ້ອງຕອບ ເປັນຫຍັງຄືເລືອກເຮັດຄລິບຂະເໝນ ເລືອກເຂົ້າຂ້າງໄທ ບໍ່ເຂົ້າຂ້າງຂະເໝນ. ແລ້ວນ້ອງ ໃນບັນດາຄົນຂະເໝນທີ່ອອກມາຕອບໂຕ້ນະ ນ້ອງຮູ້ຈັກຜູ້ໃດທີ່ດັງໆກວ່າໝູ່? ບອຍຂະເໝນ. ບອຍຂະເໝນ. ຖ້າບອຍຂະເໝນເບິ່ງຢູ່ຕອນນີ້ ມີຫຍັງຢາກຝາກເຖິງບອຍຂະເໝນບໍ່? ຢາກຝາກວ່າບອຍຂະເໝນນະ ຄວນຕາສະຫວ່າງໄດ້ແລ້ວ ທີ່ບອກວ່າເງິນເດືອນຢູ່ຂະເໝນນະ ຫຼາຍກວ່າເງິນເດືອນຝັ່ງໄທນະ. ຢາກຖາມຂະເໝນອີກວ່າ ຢາກຖາມບອຍຂະເໝນອີກວ່າ ເປັນຫຍັງເວລາແຮງງານຂະເໝນກັບໄປແລ້ວ ຕ້ອງລັກລອບເຂົ້າມາປະເທດໄທຄືນ ທັງໆທີ່ບອກວ່າເງິນເດືອນສູງ ເດືອນ 10,000 ກວ່າ ຄ່າແຮງຂັ້ນຕ່ຳ 400-500 ບາດ ຄືເປັນຫຍັງຄືຕ້ອງລັກລອບເຂົ້າໄທນະ? ນີ້ແຫຼະສິ່ງທີ່ຢາກຖາມ. ແມ່ນ ຄືສິ່ງທີ່ເປັນຄວາມຈິງເນາະນ້ອງເນາະ. ແມ່ນ ບອຍຂະເໝນບອກວ່າ ເອົ້າ ງານທີ່ຂະເໝນມີເຍອະແຍະມາກມາຍ ໄມ່ສົນໃຈ ໄມ່ເພິ່ງພາ ໄມ່ງໍ້ໄທແລ້ວ. ແມ່ນ ແຕ່ສິ່ງທີ່ເຮົາເຫັນຄື ເອົ້າ ໃນເມື່ອບອຍຂະເໝນບອກວ່າໄມ່ມາແລ້ວ ແຕ່ທຳໄມມີຄົນລັກລອບເຂົ້າມາປະເທດໄທ? ແມ່ນ ອັນນີ້ຄືສິ່ງທີ່ເຮົາສົງໄສເນາະ. ແມ່ນ ສົງໄສຄືກັນ ຢາກຮູ້ຄືກັນວ່າເປັນຫຍັງຄືຕ້ອງລັກລອບເຂົ້າໄທ. ແຕ່ສິ່ງທີ່ນ້ອງສົງໄສ ກະຄືນ້ອງມາເຮັດຄລິບຕອບໂຕ້ບອຍຂະເໝນ. ແມ່ນ ກະພຽງເທົ່ານັ້ນເອງ ແຄ່ເຮົາສົງໄສ. ແມ່ນ ເຮົາບໍ່ໄດ້ບອກວ່າມັນເປັນເລື່ອງຈິງ. ແມ່ນ ອັນນີ້ຄືຄວາມຈິງ. ແມ່ນ ຕອນນີ້ຍັງມີເລື່ອງລາວອີກມາກມາຍທີ່ຂະເໝນນະ ອາດຈະບອກໄດ້ວ່າຂີງໄທ ຕອບໂຕ້ໄທນະ ແລ້ວກໍໃສ່ຮ້າຍປະເທດໄທນະ. ນ້ອງເດຍ ຊິໄປໄທອີກຢູ່ບໍ່? ໄປ ໂອ້ ໄປແນ່ນອນ. ມີແພນຊິໄປມື້ໃດ? ຄິດວ່າຖ້າແພນນີ້ກະປະມານກ່ຽວເຂົ້າແລ້ວ ແຕ່ວ່າຕ້ອງເອົານ້ອງຈິນໄປນຳ. ອໍ ເພາະວ່າເປັນຫຍັງ? ເພາະວ່ານ້ອງຈິນຫັ້ນຢາກໄປ ຂໍ້ທີໜຶ່ງກໍຄືບໍ່ທັນໄດ້ຂີ່ລົດໄຟຈັກເທື່ອ. ໂອ້ ແລ້ວຄັນໄດເລື່ອນກໍບໍ່ທັນເຄີຍຂຶ້ນ. ເພິ່ນວ່າ ເອີ ເດຍ ເອົາຂ້ອຍໄປນຳແດ່ນາ ຂ້ອຍໄປຫັ້ນນາ ພາຂ້ອຍໄປເບິ່ງແຕ່ເຄື່ອງບິນຢູ່ໜ້າໂຮງງານເອື້ອຍ. ບັດນ້ອງຈັນໄປບໍ່ຈັກ ຂຶ້ນລົດໄຟໃຕ້ດິນ ລົດໄຟເທິງດິນກໍມີ ເພິ່ນວ່າ ແລ້ວກໍໄດ້ໄປຂຶ້ນຄັນໄດເລື່ອນ ບັດຂ້ອຍຫາວ່າບໍ່ໄດ້ໄປ ເພິ່ນວ່າຈັ່ງຊີ້ນະ ເພິ່ນຢາກໄປ ເພິ່ນວ່າ. ໂອ້ ຄືມີນ້ອງສາວສອງຄົນ. ແມ່ນ ພາແຕ່ນ້ອງຈັນໄປ ບໍ່ໄດ້ພານ້ອງຈິນໄປ. ນ້ອງຈິນນະໄປ ແຕ່ວ່ານ້ອງບໍ່ໄດ້ຮູ້ຈັກກັບອ້າຍເດ້ຊ່ວງນັ້ນ. ອໍ ກໍເລີຍບໍ່ຈັກໄປ ບໍ່ຈັກທາງໄປ ບໍ່ຈັກເລີຍ. ອ້າວ ມື້ນີ້ເຮົາຢູ່ທີ່ປາກເຊ ທ່ານຜູ້ຊົມຄັບ ຕາມຫາສາວເດຍ ຕາມຫາສາວລາວນະຮະ ຢູທູບເບີສາວລາວນະຮະ ສາວລາວບ້ານໆນະຮະ ກ່ຽວເຂົ້ານະຮະ ມື້ນີ້ນະຮະ ຖິ້ມກ່ຽວ ຖິ້ມກ່ຽວ ທົ່ງໄຮ່ທົ່ງນາ ມາຫາອ້າຍໂບ ແລະ ມາຫາບ່າວແຈັບ ມາຫາບ່າວຕູ ມາຫານ້ອງໆນະ ແມ່ນ ບ່າວຕົ້ນນະ. ມື້ນີ້ປາກເຊເນາະນ້ອງເນາະ ເຮົາຈະໄປນະຮະ ແລະ ອີກຕິດຕາມຕອນຕໍ່ໄປ ທ່ານຜູ້ຊົມຄັບ ນ້ອງເດຍຈະໄປປະເທດໄທມື້ໃດນະ ຫຼັງກ່ຽວເຂົ້າແລ້ວ ແລະ ກໍເລື່ອງລາວຂອງນະຮະ ຄລິບວິດີໂອທີ່ເຮັດກ່ຽວແກ່ກັບຂະເໝນ ແລະ ຖາມວ່າອະນາຄົດຕໍ່ໄປນ້ອງຈະເຊົາເຮັດຄລິບຂະເໝນອີກບໍ່? ບໍ່ເຊົາ. ຍ້ອນຫຍັງ? ກໍຍ້ອນວ່າເພິ່ນເວົ້າບໍ່ແມ່ນຄວາມຈິງ ເຮົາແບບເປັນຄົນລາວຄົນໜຶ່ງທີ່ຮັກປະເທດໄທ ເຮົາທົນບໍ່ໄດ້. ອັນນີ້ຄືຄວາມຈິງ ຢາກຕອບໂຕ້ໃຫ້ໄດ້ມາກທີ່ສຸດ ເທົ່າທີ່ຈະທຳໄດ້. ນັ້ນ. ແຕ່ທີ່ຈິງນະ ແມ່ລາວຢາກມາອອກຄລິບນຳສຸດໆໄດ໋ ພຽງລາວອາການດີຂຶ້ນ ແຕ່ວ່າເວລາລາວຂຶ້ນມາຈາກກ່ຽວເຂົ້າ ລາວບໍ່ມີແຮງຖ່າຍ ລາວວ່າ ລາວເມື່ອຍ. ອ່ະ ຊ່ວງນີ້ນ້ອງເດຍກໍບໍ່ໄດ້ເຮັດຄລິບເນາະ ເພາະວ່າຫຍຸ້ງຍາມກ່ຽວເຂົ້າ. ແມ່ນ ບາງມື້ໄດ້ລົງ ບາງມື້ບໍ່ໄດ້ລົງ ເພາະວ່າເຮົາສົນຫຼາຍຊ່ວງນີ້ ບໍ່ຈັກຢ້ານງົວກິນເຂົ້າກໍປານນັ້ນ. ອ່ະ ຖ້າມີ FC ນ້ອງເດຍທີ່ເບິ່ງຄລິບຢູ່ຕອນນີ້ ທັກທາຍ FC ຈັ່ງໃດ ຝາກຜົນງານຈັ່ງໃດແດ່? ນ້ອງເດຍເອງກໍຂໍຝາກພໍ່ແມ່ພີ່ນ້ອງທຸກຄົນເນາະ ຢາກໃຫ້ຊັບພອດຢູທູບເບີທຸກຄົນທີ່ເພິ່ນຮັກແພງກັນ ແລະ ເພິ່ນເຮັດຫາກິນດ້ວຍຄວາມສຸດຈະລິດຕໍ່ໄປເນາະ ແລ້ວກໍຝາກພໍ່ແມ່ພີ່ນ້ອງຕິດຕາມທັງອ້າຍໂບ ແລ້ວກໍນ້ອງເດຍ ແລ້ວກໍອ້າຍໆທຸກຄົນ ແລະ ທີ່ເພິ່ນຊ່ວຍເຫຼືອນ້ອງເດຍ ຍອມຮັບວ່າເພິ່ນຊ່ວຍເຫຼືອຫຼາຍອີ່ຫຼີ ກໍຕ້ອງຂອບຄຸນອ້າຍເນາະ ທີ່ເປັນສ່ວນໜຶ່ງ ແລ້ວກໍຂໍໂທດນຳທີ່ເຂົ້າໃຈຜິດ ອັນນີ້ຄືເລື່ອງຈິງເລີຍ ເຂົ້າໃຈຜິດມາໂດຍຕະຫຼອດ. ອັນນີ້ຄືຄຳເວົ້າຈາກໃຈນ້ອງເດຍນະ ສາວລາວທີ່ເພິ່ນບໍ່ໄດ້ຄິດມາກ່ອນນະ ອອກຈາກໃຈນະ ດ້ວຍຄວາມຊື່ນະ ດ້ວຍຄວາມທີ່ແບບບ້ານໆຂອງນ້ອງເດຍນະ. ທ່ານຜູ້ຊົມນະ ສຳລັບທ່ານໃດທີ່ມັກ ແລະ ຊື່ນຊອບໃນຜົນງານຂອງນ້ອງເດຍ ກໍຢ່າລືມໄປຕິດຕາມ ແລະ ໃຫ້ກຳລັງໃຈນ້ອງເດຍ ທັງຊ່ອງນ້ອງເດຍ ນ້ອງເດຍສາວລາວ ນີ້ຮະ ຝາກເປັນກຳລັງໃຈພວກເຮົານຳແດ່ເດີ ນີ້ຮະ ຝາກຕິດຕາມນະຮະ ແລະ ສິ່ງທີ່ສຳຄັນ ຊ່ອຍສະໜັບສະໜູນພວກເຮົາໂດຍການບໍ່ກົດຂ້າມໂຄສະນາກໍແລ້ວກັນ. ສຳບາຍດີ ສະຫວັດດີຄັບ.